ကိုင်တရားအာယုံပြုကြမယ်ဗျာဒီနေ့သာသနာတော်နှစ်2552ခုကောဇာတကရ1380ခုကရဏ2009ခုဧပြီလ18ရက်တောက်ကြနေ့မြန်မာနှစ်ဆန်းတရနေ့ညချမ်းအချိန်ရန်ကုန်တိုင်းစမ်းချောင်းမြို့နယ်အောင်ချမ်းသာရွက်သီရိမင်္ဂလာလန်းကံမြင့်ကျောင်းတိုက်ဓမ္မယုံကြီးအတွင်း၌ကံမြင့်ဝရဝိဇ္ဇာဖွဲ့ကကြီးမှုပြီးတော့မှကျင့်ပတဲ့နေဥက္ကလာဓမ္မပူဇာမင်္ဂလာကောင်းမှုအကြောင်းပြုရကောင်းမှုတရားကြိုးစားပြုလို့ထုံနေကြတဲ့အခါမှာဘုခံဝင်ရည်စူးရေတောတိတတင်သမီးကြီးချောနန္ဒာသာမောင်ကောင်းတဲ့သမီးမေဟင်းတဲ့မြန်ဒီကုန်းပရိသတ်လည်းမိသားစုတွေရဲ့ဓမ္မပူဇာအဖြစ်ဖြင့်၎င်းပရိသတ်ပေါင်းသူတော်ကောင်းတွေရဲ့ဓမ္မဒါနဓမ္မပူဇာအဖြစ်ဖြင့်၎င်းအမှရပွဲဝမ်းမြောက်ပွဲအဖြစ်ဖြင့်၎င်းဟောကြားအပ်သောဓမ္မယသုံးရောက်တကောက်ကောက်တရားအရှင်ဘုရားနှစ်ဦးကာလနဲ့ဓမ္မသုံးယောက်ကပါဆိုင်လို့လေဘုရားဩအပမဒမင်္ဂလာပေါ်ဗျာဘုရားရှင်ရဲ့တရားဆိုတာချော့တရားရှိတယ်မြောက်တရားရှိတယ်ခြောက်တရားရှိတယ်မိဘကသာသမီဆုံးမတယ်လို့ပေါ့မိဘကသာသမီဆုံးမတဲ့အခါချော့တန်းတဲ့အခါချော့ဆုံးမကြတာပဲမြောက်တန်းတဲ့အခါမြောက်ပြီးဆုံးမကြတာပဲခြောက်တန်းတဲ့အခါခြောက်ပြီးတော့ဆုံးမကြတာပဲဘုရားရှင်ရဲ့တရားဒီလက်ဒီတိုင်းပါပဲဓမ္မ3ရောက်တစ်ခေါက်ကောက်ဆိုတာအဲ့တော့6တရားဖြစ်မှာပေါ့ဗျာအပမဒမင်္ဂလာကိုပဲပြောတာပါအပမတုဇတ္တမိတုဧတံမင်္ဂလမௌတမံဓမ္မိတုကောင်းမှုဆွမ်းအမြတ်တရားတို့၌အပမရောမမိတ်မလျောမပေါမဆတကြွာနိုးကြအပမတခေါ်တဲ့တရားသည်အတ္တိကောင်းစွာမသွေရှိပါပေ၏ဧတံဤမမိတ်မလျောမပေါမဆတကြွာနိုးကြအပမရခေါ်တဲ့တရားသည်ဟုတ်တမန်ယခုလည်းကောင်းနောင်လည်းကောင်းပြေအကောင်းဆုံးပါလွန်စွာမြင့်မြတ်ချီးမွမ်းအပ်ပါပေသောမင်္ဂလအပူကင်းကွာချမ်းသာရာကြောင်းမင်္ဂလာကောင်းသည်ဟောဒီဓမ္မသုံးရောက်တကောက်ကောက်ကြောင့်မကြောက်ရအောင်စွမ်းအဆောင်ကကောင်းစွာမသွေဖြစ်ရပါပေတည်းတည်းရှိကလူကျင်နာလေးကိုကြည်ပြီးလောက်ထားနဲ့နောက်ကကြောက်တာကိုကြည်လောက်တာအားကြီးမတူဘူးလေဗျလူကျင်လို့လောက်တဲ့ဝရိယတဲ့ကြောက်လို့လောက်တဲ့ဝရိယကတော်နေဗျာရှိကလူကျင်နာတခုလောက်ကြည်ရင်စင်ကြီးပေးခြင်းပေးတာဗျကြောက်เสียရာကြည်ပြီးတော့လောက်ရင်စင်ကြီးမပေးဖြစ်ဘူးဗျတွန်းအောင်လောက်ဖြစ်တယ်ဗျအပမဒတရားဟာမြင့်မြတ်သောမင်္ဂလာပဲ။ဓမ္မသုံးယောက်တကောက်ကောက်ကြောင့်မကြောက်ရ။စွမ်းအားဆောင်ကကောင်းစွာမသိဖြစ်ပါတယ်။မင်္ဂလာအစ်ဖြစ်ပါတယ်။ဓမ္မစာရေးတော့ဓာပြဓာပြပြပြီးချင်းချောက်တောင်းတတ်တဲ့ကြောင့်တိုက်တတ်တဲ့ကြောင့်ဓာပြစကားအနေနဲ့လွယ်လွယ်ပြောတော့ဓမ္မလို့ပြောရပါတယ်ဓမ္မကရုပ်ပိုင်းဆိုင်ရာဓမ္မက3ယောက်စိတ်ပိုင်းဆိုင်ရာဓမ္မက3ယောက်အလုံးနာရင်နှုတ်ကြိုးနေပြီသားပါရုပ်ပိုင်းဆိုင်ရာဓမ္မ3ယောက်ဆိုတာကအိုနာတိစိတ်ပိုင်းဆိုင်ရာဓမ္မ3ယောက်ဆိုတာလောဘဒေါသ మో ဟာမိမိတို့သဘောပေါက်နားလည်ကြားဖို့ပြည့်တဲ့နာမည်တွေပါပဲတကားအနေနဲ့တန်စာစင်တာပြောတာပါလောက်ကလည်းဒါပဲလောက်ရမှာပါအိုနာတိဓမ္မ3ယောက်ရုပ်ပိုင်းဆိုင်ရာမှာပေါ်လွင်တဲ့ကြောင့်ရုပ်ပိုင်းဆိုင်ရာဓမ္မ3ယောက်လို့ပြောတာ
လောဘဒေါသမောဟကစိတ်မှာပေါ်လွင်တဲ့ကြောင့်စိတ်ပိုင်းဆိုင်ရာဓာမြလို့ပြောတာအလုံးပေါင်းပြောရင်တော့ခန္ဓာ၅ပါးလုံးရဲ့ဓာမြကြီးပါပဲဓာမြ၃ယောက်ဆိုတာကအကျံဖဲ့လူတာချင်းတူတဲ့ကြောင့်ပေါင်းပြီးတော့ဓာမြ၃ယောက်လို့ပြောတာခွဲပြောရင်ဩဒါကခဘယ်၌နာဒါကဓာမြတိုက်သေးရကအကျံဖက်စိတ်ပိုင်းဆိုင်ရာလက်ဒီတိုင်းပဲလောဘကခပိုင်း၌ဒေါသကဓမြတိုက်မောဟကအကျံဖက်အဲ့လိုကြောက်စရာလဲပြန်ပြန်ကြည့်ပေးမှသာသနာအလင်းရောင်အောင်မှလှုပ်တင်တာဒီခတ်တုတ်တို့ခမ်းမြန်များလှုပ်ပြင်းမယ်ဓမ္မသုံးယောက်တည်းလက်ဥအောင်လဲကိုကြွေးထားတဲ့ခန္ဓာကိုမြန်မြန်လက်ဥအောင်သုံးဖြစ်ကြမယ်။ဘယ်နှစ်လိုလိုပဲလားလိုလိုဘယ်နှစ်လိုလိုနဲ့ဟောရွှေတီးရွှေလုံနေရင်ကိုကြွေးထားတဲ့ခန္ဓာကိုပြုပြင်ထားတဲ့ခန္ဓာကိုသုံးလိုက်ရမှာမဟုတ်ဘူးဗျာ။ဓမ္မသုံးယောက်လက်ထဲလည်းရောက်သွားမယ်။အဲ့တော့ကိုပြင်ထားတဲ့ခန္ဓာကိုကြွေးထားတဲ့ခန္ဓာသုံးရဖို့တတိနဲ့အစိုးဖြစ်တဲ့ဓမ္မတွေလည်းမကြမကြကြည့်ရှုပြီးတော့မှအချိန်တန်းကရိယာတတိတက်ဆင်ပြီးခတ်တော်တော်ခမ်းမြန်မြန်လုပ်ပြအောင်ထိုးစားကြရပါဗျ။ဩဒါကခပိုင်နိုင်တယ်ဗျ။မတိမတကဲ့ပါဩဒါခပိုင်နိုင်။နောက်ကမတိမတကပ်ပြီးတော့လိုက်နေပါလေ။ခန္ဓာမှာကပ်လိုက်တာတော့ဒီလောက်ပူကပ်လိုက်နေတာမသိဘူးဗျာ။အိုတုံးအိုဆဲပြောင်းတုံးပြောင်းဆဲကြီးတုံးကြီးဆဲပေါ့တိကိုမသိလိုက်ပါဘူးဗျာ။နောက်ကကပ်လိုက်နေတာပဲအဝေးကြီးလည်းမဟုတ်ဘူးခန္ဓာမှာကပ်လိုက်နေတာအဲ့ဒါမသိဘူးဗျာ။သတိမထားရင်ဘာမှကိုမသိတာဗျာ။ဒါကြောင့်လည်းမနေ့တုန်းကနေဒီနေ့အတူတူလို့ထင်နေမိတာပဲအရင်လာတုန်းကနေအခုဟာအတူတူလို့ပဲထင်နေမိတာပဲမနေ့တုန်းကနေအခုလည်းအတူတူလို့ပဲထင်နေမိတာပဲတခါတည်းကဘုန်းကြီးဦးကြီးဆန်းလေကား6နှစ်လောက်ကြာမှလေကား6နှစ်လောက်ကြာအောင်ကြွယ်ကြွားပြီးခါမှလာတွေ့တယ်တခါပြောတယ်ဘုန်းကြီးဖေရဘုန်းကြီးဖေရကအရင်အတိုင်းပဲဖေရဘယ်နဲ့အရင်အတိုင်းဖြစ်ရမှာလဲမနေ့တုန်းကနေဒီနေ့မှတူမမတူတော့တာမျက်စိလဲပြီးလျှောက်ပြောတာဟုတ်တယ်ဖေရဘုန်းကြီးဖေရအရင်အတိုင်းပဲဖေရဘယ်နဲ့အရင်အတိုင်းဖြစ်ရမှာလဲဗျမျက်စိလဲပြီးလျှောက်ပြောတာဟုတ်တာပေါ့ခပဲနဲ့ကလည်းတကယ်ကိုမျက်စိလဲလောက်တယ်နော်မတိမထာနောက်ကကန့်နိုင်နေပါလေဗျာတတိထပြီးတော့ညာနေကြီးမှသိခွင့်ရမယ်အတိပေါ်လာမယ်ဗျာအခုလိုညာပင်ရောက်တော့တတိထညာနေကြီးပေါ့ဟဲ့ငါမကံကဖေးကြတဲ့အသက်ရှင်ခွင့်တဲကနောက်တရက်ရော့ပြောပြန်ရော့သွားပြန်ပြီဟေးအာဇရာမိတရက်လောင်သွားပြန်ပြီဟာဘာလိုလိုနေဟေးနောက်ထပ်သိဖို့တရက်နေပြန်ပါဗောလားနောက်ကတစားချင်းဖြုတ်ပြီးတော့နိုင်တာဗျာခပိုင်းနိုင်တာနိုင်မှမသိဘူးဗျာတချို့ဆိုတာအများအပြင်းပါပဲလေအများအပြင်းလောင်သွားမှရည်တည်တာပါပဲဗျာတော်ကိုတတိထားပြီးတော့ကြီးစုနေတဲ့အုံသက်နေတဲ့အာထုံနေတဲ့ပုံကိုယ်တော့ပဲသိကြမှာပါဗျာ။ညထဲမှာဘာစကားစည်းကြတဲ့အခါခီးတယ်လွန်ကျက်တဲ့အချိန်ဆိုရင်ကပဲနှက်ကရှိတတ်တာဟုတ်ဗျာ။ကပဲနှက်ကလည်းတကယ်ကျွမ်းကျင်တာဗျာ။နောက်ကပုတ်ကပ်ပြီးတော့နှိုက်တာ။ကပဲနှက်ခံရတဲ့ပုံကိုယ်ကိုပစ္စည်းပါသွားတာမသိလိုက်ဘူး။ကာမတန်ရောက်တော့မှမတန်ရောက်ဆင်းတော့မှအော်ရောက်တော့ကြည့်လိုက်တော့ကိုပစ္စည်းစစ်စစ်လိုက်တာပစ္စည်းကပါမလာတော့ကြောမှတ်တယ်မှာတိုင်းငိုရတာရှိတယ်နော်ကားလည်းထွက်သွားပြီးမတန်းတော့အဲ့ဒါမျိုးလိုပဲ
โอ้ยินสุดเลยกับเป็นนักข่าวล้วนจนจริงเลยกูเป็นอะไรขนาดนี้กูไม่ต้องไปเมียเอาหน้ากันไหนนี่เลยกูจีด้าเด็กขนาดนี้กูต้องไปเมียเอาหน้ากันไหนนี่เลยจะจ้าจินพิวปีไหนเนี่ยบ้าเลยอาจารย์ก็นึกอยู่เลยเอวีขวางอาเรียนเรียนพิลล์มูรีอะไรก็เลยจะจินพิวปีไหนเนี่ยบ้าเลยกุฏิปิ้วขึ้นก็ต้องนั่งจับปาดีบ่ะยาบิดากุฏิก็รำมันนั่งนั่งมาบุบ่ะยากันนี่เสียเสียปิ้วรำเสียเสียกุฏิปิ้วขึ้นก็ต้องนั่งแต่เดียอุเบลูตบเบลูกุฏิโลกนี้ก็มันเอาส่งอากุศยาทำเป็นจำมาเป็นแต่ชีวิตบ่ะมันลงนั่งนอนบุทายมากองทามากองตัวมากองลามากองเนี่ยพยายามชิมาโคนายนอบุตัวหาดูฮอบบี้เทมีจังเปล่าเลยจ้าจะเกิดจีเลยจ้ะเข้าไปในท่าบาลาเปล่าไปสั่งเอลานในท่านอฮอบบี้ก็อยู่ด้วยไม่ไปสั่งเอกลานในท่ากูตัวพิ้วขึ้นก็เลยตัวในแต่เดียวตายเอามาดีมาตากันเวป้าโอระเข้าไปในลาบะก็รอสิไปเสียกับไปไหนสวยมิวยองยองไม่สวยยองเพียงไอยองสองก็กลายเป็นป่าสิมาลาบะกับไปไหนลาบะก็ไอยองสองก็ตีกงหน้าเปล่าสวยมิวลูลูไม่สวยลูลูตั้งแต่เราลงเย็นนี่นี่ปังเขียดตมุริยาที่สาสูรเลยไอยองสองก็ตีกงดูกูเปล่าสวยมิวยองยองไม่สวยยองเพียงไอยองสองก็กลายเป็นป่าสิมาลาบะกับไปไหนไอยองสองไม่รู้นกกับป่านี่ไปเลยอากูยังไม่บอกว่าเนี่ยเดี๋ยวดีกว่านายอยู่นี่ไปเลยจ้ะทำไมเราคุยสั่งเลยเด็กตัดที่รถตัวลาบะเลยเดี๋ยวยาวตัวฮักกงตะกว่าสักกงตะเฮงอะไรอาศัยเจริญธาติกงติกงลาบะเข้าไปไหนตัวเด็กปีรอมะเฮ้ทำไมซาระติขาดองบาพี่เดียลูกไปพี่ยามาทำไมซาจิมายาเดียเทเดติลาอัลมาริอาวิปัตนาอาริมามาชงตัวดีลาบะเข้าไปไหนกันไหนตัวเด็กเฮ้มามาปุตุเรียนยาอิจโอตัวดีแต่ก็มันจะสาบิบิสวยไหมมันจะว่าสังหาบลาวิหิงหาบลาวพอตรรกคงตัวรับอากงอาจารย์รู้มีอาตัวรับเออเอาไหมเอรามิวส์มันตรรกมาตั้งแนวพี่นี่ดีรู้กงอาจารย์มีอาตัวรับปีมาเข้าไปในมันตีได้ยาสวยมิวยองยองไม่สวยยองยองไอยองสองบีเวลาเดียลบะทำไมเราคุณเลือกตัวเลือกยาวบาร์เนี่ยเข้าไปในดอราเบบี้บีบีซีเลือกทัวร์ตัวบาร์เบบี้เข้าไปในท่าอาลูเลือดเชียงยูซาเดอาลูเลือดเดี๋ยวเป็นบางวันเดินดีกว่าบ่ผู้เปลือยอาลูเลือดบิโอรีโรเทมาบ่เบี้ยบิโอมาบ้าชกกับจีพีมาบ้าอัลลูลูดาอันยิ่งลีโรเทมาบ่ป่วยลีโรเทมาบ่ป่วยรู้อันยิ่งจะมามาไปชักกะจีพีมาบ่อัลลูเนี่ยเบ็ดตุ้มเลยอุเบลุยเสวยมิวลูลูไม่สวยลูลูอัจจุลูลูเบ็ดเบียวลูลูเนี่ยเพราะอะไรน่าอย่างตัวเดียวอีหกตาเนาะอีหกตาเบียดสวยรู้ตัวเจ้าเรื่องน่าอย่างมีอะไรเด็กคงลงสอบเทปอะไรเด็กลูบีตัวเราบางวันเดียร์มีอุเบลูอุเบลูลูลูดาเบลาคงตัวเดลีบีอาไม่ได้รู้เลยคงน่าเบลามีแล้วเสียติงเราแมนดาราบีอาบางวันเดียร์หัวเทวาอุนเดียเทวาอุนสุดานี่เทไรตาติงนั่นเสียเราคงตัวเดียร์เช่นที่หาเช่นจุดเด่นตัวเราเบียบ้าอาโมเลดอะไรมาเบียวเนี่ยบ้าต
ตะยาโกกงกงมันนานๆกูพ่อนี่ฮอดเตียนะก็รอจ้าตะโลโลจ้าตะโลโลนี่บาดิเปียวมันเลยไม่ตีรอกูเนี่ยสิทธิ์เตียจ้องญาติเตียเมียต้อยอกตองยอกเนี่ยสิเอเลเอเนี่ยเตียมันนายากูเนี่ยกูตัวแลเพลเลยมันไม่เทมากูเนี่ยม้อเลยดําไม่เปียวเนี่ยกงเลยดําแลไม่เปียวนี่เด้อเอ้อ 30ခပဲနိုင်ခံရရတာလေ။နောက်မှာခပဲနိုင်မှန်တည်တာဆိုတော့ဟုတ်တလို့လို့ဟုတ်တလို့လို့ပကာသနာဒီနေလို့ရတာအချွားဒီနေလို့ရတာဟုတ်တလို့လို့ဟုတ်တလို့လို့နဲ့ဟုတ်တလို့လို့ဖြစ်မှာပေါ့လောဘကအယောင်ဆောင်နေတာကိုဗျ။ဆွေမျိုးရင်းလို့လို့မိတ်ဆွေရင်းလို့လို့လာပြီးတော့အယောင်ဆောင်ပြီးနှိုက်သွားတာတိတ်နေစေခပဲနှိုက်သွားတယ်ဗျ။ပူလိုက်တာလောင်လိုက်တာမပြောနဲ့ပပကောမော။ အဲ့လိုစသည်ဖြင့်ပေါ့ဗျာဒါဒီလောဘပဲခပဲနဲ့သွားလို့သမာဓိကြီးရတဲ့ရင်တန်းနဲ့မရပဲရှုံးသွားကြတာတွေလောဘခပဲနဲ့ကအနှက်ခံလိုက်ရလို့ဝိပဿနာဆောင်အားတွေရတဲ့ရင်တန်းနဲ့မရပဲရှုံးပြီးတော့သွားကြရတာတွေတဘွာလုံးနဲ့ခြုံကြည့်ရအတော်တော်မျိုးစရာကောင်းတာတွေတွေ့ပါလိမ့်မယ်ဗျာဆွေမျိုးရောင်ရောင်မိတ်ဆွေရောင်ဖြင့်အယုံဆောင်ကကဲ့ရပါ စိတ်မှာလောဘကပိုက်နိုင်တခါနာရကဓမြတိုက်နာရကတော့ဓမြတိုက်တာပစ္စည်းကိုလုခန္ဓာထုကနှိပ်ဆက်ပါနာတာဓမြတိုက်ပစ္စည်းကိုလည်းလုတယ်ခန္ဓာကိုလည်းထောင်းတယ်ထုတယ်အရင်ညင်းစဲတာပဲ ပစ္စည်းကိုလုခန္ဓာထုကနှိပ်ဆက်ပါနာရဓမြတိုက်ဒီပြန်အကြောင်းဖော်ပြတဲ့အနာမရှိရင်တောင်မှဖြစ်ပြနဲ့တန်သင်္ခါရတန်နှိပ်ဆက်ခံရတဲ့အနာကတော့အမြဲတမ်းရှိတယ်ကုလိုတိုင်းမိတိုင်းထိုင်ပြီးတော့နေကြတဲ့အခါအချင်းစီတော့ထတော့ညောင်းတာရဲ့ညောင်းတာရဲ့ကျင်းတာရဲ့ကြင်းတာရဲ့ကြိုက်တာရဲ့အဲ့ဒါဓမြပဲလေတော်တော်လေးအဲ့ဒီဓမြကကြာကြာဖမ်းမထပါဘူး ခန္ဓာလေးပြန်လှုပ်ပါတယ်အကြောင်းဖောက်ပြန်မှုအကြီးရင်အကြီးတဲ့လောက်ဓမြကလည်းအကြီးတယ်ဗျအကြောင်းဖောက်ပြန်မှုကြီးလို့ယောဂအကြီးစားဖြစ်လာတဲ့အခါကျတော့မခံမရနိုင်အောင်နာရတာဘုရားမနေနိုင်တော့ဆေးဆရာတန်းဆရာဝန်တန်းတို့ကပြရတယ်ဟောလဲစံသပ်ပြီးပြောပါတယ်ခင်မြယောဂကတော်တော်ကြီးတဲ့ယောဂပဲ 7 သိန်းလောက်ကုန်မှကုလို့ဖြစ်လိမ့်မယ်ဗျာဆိုတော့ဒီကလည်းမခံမရနားနေတာမခံမရနားအောင်နားနေတာကိုကုပါဗျာ7 သိန်းကျန်းဖန်ပြီးရှာကျန်ပြီးပေးပါမယ်ပြောင်းတာကုပါတကယ်ပဲ7 သိန်းပေးလိုက်ရနော်ဓမြတိုက်တာတာမန်အပြင်ပုဂ္ဂိုလ်တရားယောဂလာပြီးတော့7 သိန်းလာတောင်းပဲပေးမှလဲဗျာ ဥပ္ပလူရဲ့ကျွန်တော်ကိုဆယ်သိန်းချင်းနေသမှာဘာစံလို့ပေးရမှာလဲတော့ပဲလူရဲ့ကျွန်တော်ကိုဆယ်သိန်းချင်းနေသမှာဘာစံလို့ပေးရမှာလဲဟောမှာဓမြတိုက်တာပေးလိုက်ရတယ်7 သိန်းမြနာကျင်းဆိုတဲ့ဓမြကြီးတိုက်တာနော်အဲ့ဒါနဲ့ကုတယ်ပြောက်တော့မလို့လို့ပြောက်တော့မလို့လို့နဲ့ပြောလဲမပြောက်ဘူးနောက်တစ်ပတ်ပြန်လာပြန်တယ်ခက်ပြီကွာဘာစံလဲကုန်လာပြီယောဂါလည်းမတတ်တာဘူးဟာ ဘယ်လိုလုပ်တော့မလဲလဲဝဲလဲစားတွေထုခွဲရောင်းချပြီးဆက်ကူပါဒါဒီမဝဲရလို့ဘာဖြစ်သေးလဲကျမကြီးရရေးချီတာမဟုတ်လားဆိုတော့အေးဟုတ်သားပဲဒီပြန်လဲကျမ်းပန်းစရာလည်းဘာမှမရှိတော့လဲဝဲလဲစားတော့ဆောင်းနေထုခွဲရောင်းချကူရရတရားဓမြတိုက်တာလဲဝဲလဲစားလဲပြောင်းရောဗျာ ဒီပြန်လူတရားယောဂလာတောင်းပဲပေးလို့မလဲအန်တီအန်တီအန်တီရဲ့ငကကလေးကျွန်တော်ကျမကိုပေးစမ်းပါဘာစံလို့ပေးမှာလဲအန်တီရဲ့ဆွဲကြိုးလေးကိုကျွန်တော်ကျမအချင်းညင်စမ်းပါဘာစံလို့ပေးမှာလဲအန်တီရဲ့လက်ကောက်ကလေးလက်ဆွဲကလေးကိုကျွန်တော်ကျမအချင်းညင်စမ်းပါဘာစံလို့ပေးရမလဲဟောမှာဓမြတိုက်တာပေးလိုက်ရတယ်ဗျပါသွားပြီဗျအဲ့ဒါနဲ့လဲဝဲလဲစားအသွုံးကိုဆောင်းနေထုခွဲရောင်းချ စေကူတယ်ပြောက်တော့မလို့လို့ပြောက်တော့မလို့လို့နဲ့ပြောလဲမပြောက်ဖို့နောက်တစ်ပတ်လာပြန်ရော
ခဲ့ပြီကွာပဲဆံလေကုံလာပြီဟဲ့လဲဘလဲစားဒီလဲပြောင်းပြီဘယ်နဲ့လောက်တော့မလဲတိုက်ခန်းကိုရောင်းလိုက်လေဆွေမျိုးအိမ်မှာကပ်ရပြီးတော့နေရင်ဖြစ်ပါသေးတယ်ကျမရေးရရေးကြည့်တာဆိုင်ခန်းရောင်းလိုက်ပါမတော်ကားရှိတယ်မလားရောင်းလိုက်ပါကားငှားစီရတာပဲကျမရေးရရေးကြည့်တာလေဒီပြင်လဲကြံစရာပန်းစရာနီလန်းကမရှိတော့ရှိသည်များအကုန်ထုတ်ရောင်းစစ်ကူရတဲ့ဗျာပြောင်းပါရောဗျာတင်များတက်လိုက်တာအဲ့ဒီလိုတထည်မျိုးတွေ့ဘူးတဲ့ဗျာပိုက်ဆံအလွန်ပေါ်တဲ့တထည်အမတန်ကြီးတဲ့ယောဂဇိုးကြီးကဝန်လာတော့တင်များကတက်လိုက်တာကုံလိုက်တာမပြောနဲ့စီဖို့ဝါခါတဲ့စီကူတာခါတဲ့ရှိသည်များပစ္စည်းပြောင်းပြီဆိုတော့မှသေးတာကိုဗျာတင်များတိုက်တာဒါကြောင့်ပစ္စည်းကိုလည်းလူတယ်ခန္ဓာကိုလည်းထုတယ်ချမ်းသာမှုတွေလင်းမြန်ပြတ်လတ်မှုတွေခွန်အားတွေကျန်းမာမှုတွေအဲဒါတွေကိုလည်းတိုက်တယ်ဗျာကုသိုလ်ပြုခွင့်ကိုတော့တိုက်တတ်ပါသေးဗျာရပြီးသားကုသိုလ်တော့မတိုက်ပါဘူးဗျာရခန္ဒီဆဲဆဲပြုတော့မယ်ဆဲဆဲကုသိုလ်တွေကိုတော့တိုက်တတ်တယ်ဗျာဥပ္ပလူကုသိုလ်လို့အောင်လေနေမကောင်းဘူးကြမှာရမကောင်းဘူးထိုင်မကောင်းထားမကောင်းသွားမကောင်းလာမကောင်းစားမကောင်းသောက်မကောင်းနဲ့မလုံနိုင်တော့ဘူးဘုရားတောင်းမှမမှန်ရှိမခိုးနိုင်တော့ပါဘူးသူကသူဟုတ်တယ်တင်ပြီးအကြောင်းပြလိုက်တာတကယ်တော့ဘယ်ဟုတ်မလဲဓမြတိုက်တာဗျပိုက်ဆံအိလာဓမြတိုက်တာဟောဘက်ကိုယူသွားရမယ်နောက်ထပ်တိုးလာမယ်ပိုက်ဆံကိုလာတိုက်တာငါကွယ်ထပြီးတော့ဘုရားရှိခိုးလိုက်ပါဦးမယ်အမေချောင်းချောင်းမလုံနဲ့ကျမကြီးရရဲ့ကြည်တာနော်ဘုရားရှင်မခိုးဘာဖြစ်သေးလဲသားတဲ့သမီးတွေကလေအချိုးပဲလိုးလိုးပြောသလိုလိုးဘာလိုလိုးနဲ့ဘယ်ဟုတ်မလဲဓမြတိုက်တာငါကွယ်15မိနစ်ပဲရရ10မိနစ်ပဲရရတရားလေးကြိုးစားထန်လိုက်ပါဦးမယ်အမေချောင်းချောင်းမလုံနဲ့ကျမကြီးရရဲ့ကြည်တာတရားမထိုင်ဘာဖြစ်လဲအကျိုးလိုလိုပဲပြောသလိုလိုညာလိုပဲပြောသလိုလိုဘယ်ဟုတ်မလဲဓမ္မတိုက်တာဗျပစ္စည်းကိုလူခန္ဓာထုကနှိစ္စပါနာရဓမ္မတိုက်လောကမှာကြည်တိုင်းရင်ပေါ်ပါလေဗျဓမ္မတိုက်ခံရတယ်လူပစ္စည်းအတိုက်ခံရတာ ਨੇ အတိုင်းကနှုတ်ပြောနှုတ်ပြောတဲ့အရွယ်ဒီခွန်အားဒီကြက်လက်မှုတွေချမ်းသာမှုတွေအမျိုးမျိုးတွေအတိုက်ခံရတာနဲ့လောကကြီးကြည့်တယ်လို့ရှိရင်အများကြီးပါကြဒါတောင်ကယူစီရလေတတိပြုစီရလေခုနတတိအပမရမင်္ဂလာဆိုတာကဓာတိကိုတတိပြုပြီးတော့သူတို့တဲ့လက်ဥအောင်ကိုကမြန်မြန်အနှစ်ထုတ်ဖို့တာပါပဲလက်ဥအောင်ပဲကိုတန်းနိုင်မယ်လေသူတို့မောင်းထုတ်လည်းပြင်မှာမဟုတ်ဘူးလေတခါဒေါသကစိတ်ပိုင်းဆိုင်ရာဓမ္မယာချမ်းသာကိုလူစိတ်ကိုထုကနှိပ်စပါစိတ်မှာဒေါသဓမ္မတိုက်စိတ်ထဲမှာဒေါသကဓမ္မတဲ့ဗျဒေါသကိုဓမ္မသဘုံလို့အဲ့လိုဥပမာပေးတယ်ဗျဆိုကြပါစို့လူတဲ့ရွာထဲမှာသဘုံဓမ္မလောကပဂတိသဘုံဓမ္မဝင်လာတဲ့အခါမှာအိရှင်ကိုလည်းရိုက်တတ်တယ်ဗျပါတဲ့လက်နဲ့လည်းရိုက်တတ်တယ်ဗျအိရှင်ရဲ့ခန္ဓာမှာဝတ်ထားတဲ့အဖို့ဒံပစ္စည်းတွေနဲ့တကွအိမ်ထဲမှာရှိတဲ့အဖို့ဒံပစ္စည်းတွေလည်းလက်နဲ့ပြချင်းချောက်ပြီးလူယူတတ်တယ်ဗျအိရှင်နေထိုင်တဲ့အိမ်ကိုပါမီးရှို့ပြီးဖြည့်ဆည်းပစ်တတ်တယ်ဗျဒါကပဂတိသဘုံဓမ္မသို့ဘုံဒေါသဆိုတဲ့သဘုံဓမြစိတ်ထဲဝင်လာရင်လည်းပဲစိတ်ဆိုတဲ့အိရှင်စစခြင်းအယိုက်ခံရတယ်တဲ့စိတ်ကအိရှင်ပဲစိတ်ဆိုတဲ့အိရှင်ဒေါသယိုက်ထခံရတယ်သူတော်ကောင်းရဲ့ဂုံတွေကိုအကုန်လုံးလူယူဖြစ်စီတယ်ဘေးရလူတော်အံ့ဩရတယ်ဟာဒီလူတမ်းမျိုးပြောလိမ့်မယ်မထင်ဘူးကြည်စမ်းကြည်စမ်းကြည်စမ်းဒေါသဝင်လာတော့ပြောလိုက်တာဟေးရုပ်ပြစင်းပြခြင်း
ာဒီပုဂ္ဂိုလ်သူတော်ကောင်းကြီးတို့ကထင်တာကြည်စမ်းကြည်စမ်းကြည်စမ်းဒေါသဝင်လာတော့လောက်ပုံကြီးကြာဟေးတကယ်ကိုအာဝဇရပါလားဒါမျိုးလုပ်လို့မထင်ဘူးကြည်စမ်းတဲ့သူတော်ကောင်းခုံနေပြတ်သွားအောင်ဒေါသကလူယိုဖြည့်စီပြတ်တတ်ပါတယ်စိတ်ရဲ့မိယာနှလုံးအိမ်နှစ်တကွာရုပ်ခန္ဓာကြီးကိုလည်းပြည့်စည်သွားအောင်မိရှို့သလိုဖြည့်စီပြတ်တတ်ပါတယ်ဒါကဒေါသသပုံသမျှဆိုးဖို့ဒါရောက်မြို့ရဲတဲတွင်သပုံဝင်အိမ်ရှင်ကိုလည်းရိုက်တတ်သည်အဖို့ဓာများချမ်းမထလူသွားတတ်လေသည်နေအိမ်ကိုပါမိရှုကပြောင်းခါသွားစေသည်ဒါလောကပဂတိသဘုံဓာများဆိုးပုံပါမြို့ရတဲ့တွင်သဘုံဝင်အိမ်ရှင်ကိုလည်းရိုက်တတ်သည်အိမ်ရှင်လည်းရိုက်တတ်တယ်အဖို့ဓာများချမ်းမထလူသွားတတ်လေသည်ခန္ဓာမဝဋ်ထားတဲ့အဝတ်ဒီဖို့တန်လည်းဝလည်းစသသည်ပြီအိမ်ထဲမှာရှိတဲ့ဖို့တန်ဒီလူယူသွားတတ်တယ်လူယူပြီးတော့သွားတတ်တယ်နေအိမ်ကိုပါမိရှို့ကပြောင်းခါသွားစေသည်နေအိမ်ကိုပါမိရှို့ပြီးတော့ဘာမှမကြံရအောင်အကုန်ပြောင်းခါသွားအောင်လည်းဖြည့်စည်ပြတ်တတ်တယ်ဒါကလောကပဂတိသဘုံတို့မြတ်စိတ်အစဉ်တွင်ဒေါသဝင်အိမ်ရှင်စိတ်ကိုနှိပ်စက်သည်စိတ်ထဲမှာဒေါသဝင်လာရင်စစချင်းအယက်ခံရတာကတော့စိတ်ပဲစိတ်အစဉ်တွင်ဒေါသဝင်အင်းရှင်စိတ်ကိုနှိပ်စက်သည်သူတော်ကောင်းကုံစွမ်းအားဆုံးအကုံဖြည့်စီသည်သူတော်ကောင်းရဲ့မြတ်တော်ဘွယ်ကုံနေဒေါသကဖြည့်စီပြတဲ့ဖြည့်စီပြတတ်တယ်အများတော်မှာမျိုးလုံးပြုပြီးတော့အောရလောက်ပြောမပြောတင်တာဒီပြောမိဘလို့ကျန်တာတလုံးမိအဲ့လိုဖြစ်တတ်ပါတယ်သူတော်ကောင်းကုံစွမ်းအားဆုံးအကုံဖြည့်စီသည်စိတ်ဤမိယာယုတ်ခန္ဓာနိနာပင်ပန်သည်နှလုံးအိမ်နေတကွာယုတ်ခန္ဓာချင်းနိနာပင်မအောင်လဲညှင်းဆက်တတ်တယ်ဒေါသသိုးပုံမကောင်းဆုံးလွန်းချုံကြည်ရမည်ဒါကြောင့်ဒေါသတမားတဲ့အကျံဖတ်တတ်တဲ့ဓမ္မဒါလေးအရင်ဆိုကြမယ်မြို့ရတဲ့တွင်မြို့ရတဲ့တွင်သဘုံဝင်အိမ်ရှင်ကိုလည်းရိုက်တတ်သည်အဖို့ဓမ္မဆံမထလူသွားတတ်လေသည်နေအိမ်ကိုပါမိရှုကပြောင်းခါသွားစေသည်စိတ်အစဉ်တွင်ဒေါသဝင်အိမ်ရှင်စိတ်ကိုနှိပ်စက်သည်သူတော်ကောင်းကုံစွမ်းအားဆုံးအကုန်ဖြည့်စီသည်စိတ်ဤမိယာရုပ်ခန္ဓာနိနာပင်ပန်းသည်ဒေါသအမျက်ဒေါသအမျက်လူကိုဖြက်လူကိုဖြက်အသက်ကိုပါဆုံးစေသည်ဒေါသဆိုးပုံမကောင်းဆုံးလွန်ချုံကြည်ရမည်မြို့ရွာတဲ့တွင်သပုံဝင်အိမ်ရှင်ကိုလည်းရိုက်တတ်သည်အဖို့ဓာများသမ္မထလူသွားတတ်လေသည်နေအိမ်ကိုပါမိရှုကပြောင်းခါသွားစေသည်စိတ်အစဉ်တွင်ဒေါသဝင်အိမ်ရှင်စိတ်ကိုနှိပ်စက်သည်သူတော်ကောင်းကုံစွမ်းအားဆုံးအကုံဖြည့်စီသည်စိတ်ဤမိယာရုပ်ခန္ဓာနိနာပင်ပန်းသည်ဒေါသအမျက်လူကိုဖြက်
ကိုယ်တော်သားကြောင့်ကိုယ်လည်းပျက်စီးရတယ်ဒါကြောင့်ဒေါသကธรรมยไตถาจันตาโกลุสิกโกทุกะนิสสปะสิมมาโตตะธรรมยไตตะคะตีรากะอัจฉัมเภตีรากะอัจฉัมเภอูจีนเนนาจีนโซดาเลตีจีนเยอมิ่งเนสังเวณีจายะดาบาเลเปียตีจีนกะอมิ่งเบิดาดาบาเล โอจีนโหเลยပြောတယ်แกมิ่งอ่ะญิญญ์ทาทาไม่ติไม่ทาไม่ติไม่ทาเนี่ยง่าสิย่องขอแกจังกว่านาลาบีซ้อเนี่ยเฮ้ง่าสิโกอติ้นซั่วตาขอเกเฮ้ไม่ลွတ်เนี่ยไม่ลွတ်เนี่ยไม่ช้อนเนี่ยเนาะทีจินเตียก็ทีจินเตียก็ไม่ช้อนเนี่ยไม่ช้อนเนี่ยโอจีนเนี่ยนาจีอ่ะทีจินเนี่ยอมิ่งเนี่ยสังเวยเนี่ยยายาล่ะเอ้อล่ะเนี่ยขันธ์จี้ซ้อยขอมรณะตันหยอดต่อมรณะตันอะไลเตฮอดีมาเค้าเนี่ยอุเบลุดอเบลุเยขันธ์จ
ဒီကြောင့်ဝတ်တောင်းပါလာတဲ့ဥမရဏကြီးရဲ့နှုတ်ကြွားတော်ကွန်လှပါကျွန်တော်တို့လည်းကြိုးကြိုးစားစားခေါ်ခဲ့ပါတယ်အတိတ်ကံကလည်းကောင်းပစ္စုပန်ကုသိုလ်တွေလည်းနေညာမစဲကြိုးကြိုးစားစားလုပ်တရားဘာဝနာရင်းများများကြီးကြိုးစားပွားများအားထုတ် စီကောင်းဝါကောင်းနေမိဝဲဆရာကောင်းသမားကောင်းနေပြဆီကုကျမကြီးတွေမကြမကြလက်ကျင်ကနေလို့အပြုတ်အပြင်ကကောင်းတော့ခေါ်ရတာတွန်းရတာမတွန်းဘူးခင်ဗျာနှုတ်ကြသွားတာခွန်းလပါဥမရဏကြီးရဲ့တဲ့ဒါအသက်ရှိတဲ့ပုဂ္ဂိုလ်အားလုံးပေါ့ဥမရဏလည်းတဲကိုဟောဒီဥပယ်လူတော်ပယ်လူရဲ့ခန္ဓာကိုအလိုက်ပါပြီခင်ဗျာဥမရဏသဘောတိုင်းပါခင်ဗျာ ဟေးငါလက်ထဲရောက်တော့အသေးပဲအသေးပဲမရဏကလေတိဒါကအကျံဖက်ဝိုင်းတောင်းပါကြတယ်ဥမရဏကြီးရဲ့ကျွန်တော်တို့ကျမတို့အဖေတို့အသက်ချမ်းသာခွင့်ပေးပါအာမရဘူးမရဘူးအဖေလည်းအသေးပဲဥမရဏကြီးရဲ့ကျွန်တော်ကျမတို့ရဲ့အမေတို့အသက်ချမ်းသာခွင့်ပေးပါအာမရဘူးမရဘူးအမေလည်းအသေးပဲအမေလည်းအသေးပဲဥမရဏကြီးရဲ့ဒီဆရာတော်ကြီးကိုတော့ အသက်ချမ်းသာခွင့်ပေးပါမရဘူးမရဘူးဆရာတော်ကြီးလည်းအသေးပဲအသေးပဲတေရာကအကျံဖဲသူလက်ထရရောက်ရင်လော်လန်းလုံးဝမရှိတော့ပါဘူးအဲ့ဒါဒီကိုကိုကတတိထားပြီးညနေမှကြာမကြာကြည့်ပေးမှကိုပြင်ထားတဲ့ခန္ဓာကိုကြွေးထားတဲ့ခန္ဓာခတ်တော့တော့ခမ်းမြန်မြန်အသုံးချပြအနှစ်တထုပ်ရဖြစ်မှာဗျာအဲဆက်ဆက်လုံးတော့ဓမြသုံးရောက်လက်ထရရောက်ခမှာတော့ ဘဝအနေထုတ်ဖို့လွယ်လို့မြင်မဟုတ်ဘူးဗျ။အိုကျင်းဓမြမတိမတာလိုက်နေပေမဲ့တတိမမေးတဲ့ပုဂ္ဂိုလ်တရားမမေးတဲ့ပုဂ္ဂိုလ်ကုသိုလ်လုံးနိုင်သေးတယ်ဗျ။နာကျင်ဓမြကြီးဝင်လာကတော့တော်တော်ကိုကုသိုလ်ခက်ခဲသွားတော့မှာဗျ။စောစောကလေးကကြိုတင်ပြီးတော့ထုံနေအောင်လက်ကျင်ထားသူအတွက်တော့အရှိမပြတ်လုံးနိုင်ပါဗျ။သေးခြင်းဓမြတဲ့လက်ထက်ရောက်ရင်တော့ဘာမှတတ်နိုင်မှာမဟုတ်တော့ဘူးဗျ
ကာဖြစ်စီပါတေရာလောင်ရဲ့မြတ်အကျံဖက်ကာဖြစ်စီပါတေရာလောင်ရဲ့မြတ်ရာကရှုမြတ်ပြလိုက်တာဒီပါရောတဲ့ဘဝတဲ့ဘဝတဲ့ဒီခေကြရတာဒီရေတော့မမရကြတော့ပဲဘဝကလည်းရေတော့မရကြတော့ဘူးဆိုတော့တေရာလည်းရေတော့မရကြတော့ပါဘူးဗျဒီဘဝလည်းရှောင်လို့ရှောင်ပြီးတော့လုံးမမဟုတ်ပါဘူးဗျ
อาจารย์ภกาเพชรสีบาเตราลองเยญัยตะคะสิกปั้นเสียหมอหะกะอาจารย์ภัตตมะตัวอาจารย์ภเป็นแม่อาจารย์ภแต่ตะยุตโตเตมะปอละบุเนาะถ้าเป็นแม่หมองเลยตัวหมองจาดาเลยหมองเนาะไม่เตไม่ต่อยัยเนยัยเนาะยังกาเลยยังกาโตทุกข์ยกยอ ทุกข์မျိုးစုံမတိတမြဒုက္ခရောက်မှာပဲမတိတမြပူလောင်ရမှာပဲဆင်းရဲအပူအလုံးဟာမောဟရဲ့လက်ထက်မှာကြီးပဲရလောဘသုံးချမ်းနေတာကလည်းမောဟမောင်တဲ့ရောက်နေလို့ဗျဒေါသသုံးချမ်းတာကလည်းမောဟမောင်တဲ့ရောက်နေလို့ဗျမောဟမောင်ချတာတာဗျဒါကြောင့်မတိတမြဆင်းရဲရတာပူလောင်ပါစိတ်မှာမောဟလောင်ရဲ့မြဲ မတိတမြဆင်းရဲရဆင်းရဲရပါတယ်မတိတမြမောဟကမောင်ချထားတမြတော့ပူရလောင်ရပါတယ်ဒါရောက်မောဟဟာအကြောင်းဖက်တမလို့တင်စားပြောလိုက်တာပါမတိတမြဆင်းရဲရတာပူလောင်ပါစိတ်မှာမောဟလောင်ရဲ့မြဲအဲ့လိုတမြကြီး၃ယောက်ရှိတယ်ရုပ်ပိုင်းဆိုင်ရာတမြကတော့ရှောင်လို့မရ โอเจนดาโอมาทาปิโลมะลอนาเจนดานามะทาปิโลมะลอเสกุโลยะดากะละกังกะอะเทศิงเวเปรงเลยเวกุโลยะมากังกะอะเทศิงเวมะเปรอบุโซเรกะเบสีมามะโตรอบุเตเจนดันเตมาเวทาปิโลมะลอลောบะโดตะโมหะตะเมะ3ยอกกะรอช่องติ้งโลยะเดเนาะคุณอัปปมาดาสิกะตะติยะ กิเลสตาเนี่ยช่องเต็งบ่งนี้สนิทเป้เปียกิเลสตาเนี่ยช่องเต็งบ่งนี้สนิทก็ပြောတာโหนะติဆိုတဲ့ဓမြ3ယောက်ဆိုတာကအဲ့ဒါကခန္ဓာဒုက္ခကိုပြောတာလောဘဒေါသမောဟဆိုတဲ့ဓမြ3ယောက်ဆိုတာကกิเลสตาကိုပြောတာဒီခန္ဓာမှာအဆိုးဆုံးဆိုတာအဲ့ဒီဒုက္ခနဲ့กิเลสตาခန္ဓာဒုက္ခနဲ့กิเลสตาဒီခန္ဓာမှာအဆိုးဆုံး အစိုးဆုံးနှစ်ခုမှာဒုက္ခကရှောင်တင်းလို့မရဘူးကိလေသာကရှောင်တင်းလို့ရတယ်တတိဆိုတာကိလေသာနဲ့ရှောင်တင်းဖို့နည်းစနစ်ပဲဗျထပ်ပေါက်ရှိပါတယ်ဗျဆိုးပေမဲ့ကိလေသာထပ်ပေါက်ရှိပါတယ်ဗျရှောင်တင်းလို့ရတဲ့ကိလေသာနဲ့ရှောင်တင်းလို့မရတဲ့ဒုက္ခအပေါ်မှာညာနဲ့အနှံယူဒါကိုပဲတရားကျင့်ကြံအားထုတ်တယ်လို့ခေါ်တာပဲ กิเลสตาช่องโลยะบาเดดุขะก็เราช่องไม่อยากหูยะเกโซจะบาโลยะเอ้ยมาเกกว่าโดยอิมาดีนี่ตะแยทมิ้นซ่าดาน้าจะอยากอ๋อกว่าอกงจะแลตัตตาบ่อโลโลจังแลยะบ่กุโซจุจังแลยะบ่อากองเนกองเนดีนี่ตะแยทมิ้นซ่าน้าจะดาบ่ปะสักกะตาเปียวโลผิดเมนเนาะขันธ์ก็ไม่ไล่พูเนาะบาโลแลสานาจีสิเดเนาะ สานาหาโยคะธรรมอโสสงโลพะยากะเลยฮอดะเดสีกิสสะปรมารโรกะอนาเทมะสานาหาอโสสงบะโลเลตะเนนะคะกู้ดาไม่เปี่ยวพูเตตัตตาไล่เปลี่ยนบ่อละเลตัตตาไล่เปลี่ยนบ่อละเลตะตะลงตะนี่โกนะคะนะคะอเนสงกู้ดาไม่เปี่ยวพูตะตะลงกู้โลดอมมาไม่เปี่ยวแน่ๆอนาโซจี เดียนาโซจีช่องจั้นจินละจีเยโซเบ้เมช่องโลมะลอดาหยอกโดยอิมาเตยะตะมินซานาจาโซเฮ้ซอรอก้าวมาบีนาจาดาบ่อขันนาก็เล็ดตวยจาเบไล่มาเลยเปียสานาจีอ่ะช่องติ้งโลมายามมาเมียเว้เนโดยอิมาดีตะบะตะมินซาดานาจาอย่างอ๋อกว่าก้าวมีก้าวมีนาจาดาบ่อนาจาดาบ่อปะซะเป้เปียวโลยามเมขันนาก็รอเป้โลมาไม่ไล่หน่ายมาอูเปีย ဟုတ်တယ်ဆာနာကြီးဆိုတဲ့နာဒုက္ခဓမ္မကြီးကရှောင်တင်းလို့ရတာမှမဟုတ်ပဲအဲ့တော့ဒီဆာနာကြီးကုဖို့ရတယ်နေစဉ်စားစရာတောက်စရာကြွေးတာလည်းပဲအဲ့တော့ဓမ္မတိုက်ခံရတဲ့အထက်ပါတယ်ပဲပြောလို့ရမှာနော်တတိလွတ်နေတဲ့ပုဂ္ဂိုလ်အတွက်တတိလွတ်တဲ့ပုဂ္ဂိုလ်များရဲ့စားဝတ်နေရဲ့ဘလောက်ပြေလဲတယ်ပြောပြောဓမ္မတိုက်ခံနေရတာပဲ အပြင်ဘက်ကဓမြတိုက်တာကဓမြအတွင်းကလောဘဒေါသမောဟဓမြတိုက်တာကဓမြဓမြတိုက်ခံရတာဒါကြောင့်
ทุกข์ก็ช่องติ้งโลไม่อยากผู้กิเลสก็ช่องติ้งโลอย่าเด้ตติโสราก็กิเลสตาเนี่ยช่องติ้งบ่นิสสนะก็ปะบาเด้โหนาติยะยุทธะเมียนอกะอเมยไลอเมยไลนี่บาเลยยาตุ้มมาไอ้ฉิ่มไม่ชีบ่าวยาหลุตาไอ้ตาตุ้มมาไอ้บ่าวยาตุ้มมานาจิไม่ชีบ่าวยาหลุตานาดาบ่ายาตะญาจิต้องหยอกมานาบ่าวยา โอนาเตยะยุทธะเมียนอกะอเมยไลตะคะสิทธะเมียก็ตติหลดตันไล่มาเด้ลောบะโทสะโมหะตะพยาตะเมียปาสิทธิ์มาเหล่าเมยอเมยไตสิทธิ์มาอเมยเหล่าเมยนี่เด้อภูฏันเตยะที่อเมยไล่ไตนี่เด้อเมยไล่ลุนี่เด้กุตุไม่ลุนั่นน่ะมันเราที่ตะญาติจอง ตรุไตถาคันเนี่ยโลตติตาจิจะอุชุไลเนาะที่ตะญาติเนี่ยนอกสุบไปได้บาดิก้าวมุกุตุพญาเนี่ยลงหน่อยมาบาเตียเตียอารมณ์เนี่ยอฉุบสุดาหุบบาดิต้องเสียชีพเมงคลาอารมณ์เนี่ยอฉุบแลหุบบาดิก้าวมุเตียอารมณ์เนี่ยอฉุบแลหุบบาดิลောบะโทสะโมหะตะพยาตะเมยบาใส่มาหลောင်เมยอเมยไตใส่แท้มาหลောင်เมยปิ๊ดอเมยไตนี่บาดิ ถ้าพี่แม่เนี่ยเล่าจะรำเลยพุทธเมสวาตาธนากองสวาตรีจงไคหาตอดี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 ตมาอากุยาชีบาล่ะกูยอกเนี่ยจ้ะเนี่ยยานาต้องมาไอ้กูยอกเนี่ยจ้ะเนี่ยพุทธเมสวาขึ้นไปเนี่ยหลังจากนี้บ่ยอกเนี่ยจ้ะเนี่ยกูตัวเปียกไว้จียอกเนี่ยจ้ะเนี่ย ไปก้าวมุกุตุมาสวยเฉยไม่ยากอยู่ไหนเนี่ยตติตาท่าไม่สวยตติสิทธาพิโรญญาณเนี่ยถ้าพออยู่ไหมสวยก้าวมุกุตุอ่ะโลดะเนี่ยอกงยะไหนเนี่ยดีขันธ์อาจิเฉยสงก้าวสงตะโกลงก้าวหมู่โลดะเนี่ยอกงทุบอยู่ไหนเนี่ยกูชาท่าได้สีว่าองค์สารีแท้มาก้าวหมู่เตียโลดะเนี่ยทุบอยู่ไหนไหมพุทธศาสนาเนี่ยลาตรึจ่องนี่บาล่ะ ตอดีเหตุที่อมตุอมอปีบิฮะอมอปีบิฮะตอดีเหตุตอดีพุทธศาสนาเนี่ยลาตรึนี่บาล่ะพุทธเมสวาตาธนากองสวาตรึจงไคปีสีไดตาปีเสยกองสวาตติไสอัปปมาริณะสัมปาทิฏฐะมาสัมปาทิฏฐะปีปีสงจะบาสีกงละปีปีสงจะสีกงยะตรีปีเห็นปีสงอังลบปา ปีใดปีใดปีตรงน่ะป่าบาสิเอ้อเราสึกาตะเมียวเปียงเปียวยังอะเยอะตั้วตันอะเยอะตั้วตันมาอะเยทวยป่าบาสิตติตะลุงแท้ไปยังตะเกเรปีใดปีตรงน่ะป่าบาเด้จ้ะตติตะลุงตาแท้ไปยังตะเกเรอะเยอะตั้วตันมาอะเยอะทวยป่าดาแล้วตีจาบาเด้จ้ะปีใดปีตรงยามเมซาโลปีเย ทีละสมาธิวิปัสสนาตะบาเรปาอองหลบมิตาจุโกจุ้ยปี้ยันธานะทีละสมาธิวิปัสสนาตะบาเรปาอองหลบทำไมเห็นเช็ดเปียวโลปี้ยันธานะทีละสมาธิวิปัสสนาตะบาเรปาอองหลบสี่ยองโลเวโลตะนิดาปี้ยันธานะทีละสมาธิวิปัสสนาตะบาเรปาอองหลบปี้สงมุริตะบาเรปาอองหลบปี้ใดปี้ใดปี้สงดาปายะเมยองอลุลุเตตะนิดาตะมัดเด เราปีตัวเราเนี่ยปีสงเนี่ยทีละสมาธิวิปัสสนาปาอองเราตติตาแท้ปีสงมาปากกว่าปายะอเยตัวใดอเยตัวใดมาอเยตัวปากกว่าปายะหกเดียวอเยตัวตาโตไปอเยตัวมาปายะเลยอเยตัวก็เลยจงเสียจิตพิลาโรดาเดียกูเปลี่ยนเช่าลาโรดาปีใดปีใดปีสงนาลิมาเมทัยยังปีตมยาดิเปลี่ยนเปลี่ยนด้วยจิตกูเปลี่ยนเช่าลาโรดาเดีย ด้วยแรงอาชีพอะไรแบบนี้อาชีพด้วยแรงอาชีพด้วยปางองค์เทนันเนี่ยปกติจะรอด้วยแรงด้วยแรงจำเป็นว่าอาชีพอะไรได้ยังปีสีแดงตาปีสียากังสวาตติไสธรรมิสาตติเลตเตอภิมาสาบะธรรมิเห็นเชยันตติเลตเตวะอภิมาเชตเจ้าบะกลิ่นเทียนตติเลตเตอภิมาเทมายองเย็นวัยตติเลตเตอภิขามายองมาเวบะ ย้อนอโลโลยังนังกาดาวันทันยังตติเลเตอภิคามาลุบปาปาวิยะบวะอะเนกะรตะบาเดปาวิยะอะกุยะเมอะเนติปาวิยะตติฐานะยังรอ ต,
ตะเมียตรงยอดเดเลอู้อ่องกัวจุซันเนน้อมมาตีจาเดจ้าตะเมียตรงยอดตะกอกกอกตาไล่หนีบาเลตะติซั่วโกเบอู้อ่องจุซันไล่ถ้าอย่างตะเมียตรงยอดกะกัวเลอู้อ่องเมตั่นไหนมามองตรุดอมยากูลบะโดตะโมหะสุดะก็เลยตะติเพชไข่อไข่ดันลาช่องเต็งโลยาดาตะติลั่วตอยินตรุอ่ะลาจาเปียนยอดถ้าอย่างอู้อ่องลบะ ธรรมะต้องยอดตะกอกกอกตาไล่หนีบาเลตะติซั่วโกเบอู้อองจูซาไล่โกก็เบอู้อองลุไล่ปาดาสมณะเอยาทะตะตินี่สาบ่มณะเอยาทะบวชติกฤตคู่สาบิโลตะโบทาเตยะหะตะตะโลตัมโบทามาเบอะจิงะมีมาบะยะธรรมะโมเอ็นเนาะธรรมะต้องยอดไล่อู้มาบะยะ เอลุนี้สินนี้สินดาตะยะตะยะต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 ะหลอกตําโพทาบีอะเยตั่วตั่นอะเยตั่วปาอองปีตันปีสงลาปาอองตรีทาจูซาตั่วจะแม่ซอยเฮาနောက်ปั้นจ่าတော့ตะเหมยจี้อ่ะนาจินตะเหมยจี้วันละเดมะคะเมยะหนองโยกาผิดละเดเนยะกะมะถาแนองโยกาเนซิละเกษะไม่ชี้တော့กูดิคันนาวุจูเต็มพี่တော့ 3ตันตะหลอกทุบทาบีไปเลยวิปัสสนาอันนี้แลทุบตันตะหลอกทุบทาบีตาเวนาละยังแลคันนี้ชื่อละบาบีนาละนาแทบบาบีนาคะยะอ๋อมะเลอยู่แทบบาบีจุติ่นพี่တော့แลอู้อ๋อกว่าหลุดทาบ่ตาเวยิจิตาบาคันนาซูยะดาแลบ่ฮู้တော့ตุนาจินตะโลแลนามาบ่นาจินตะหลอกแลนาซ้อมาบ่ตุบะโลแลนานากว่าจุติ่นพี่တော့มา นี่เส้นนี่เส้นเตยเตยโกตะตะตะหลอกตําโพทาบีบวชกันดาอนิจจโททวาดะปุคคโลด้วยซอยเสียเอียมาบาบะนาโรละตัตตะมาบาบะนาคะแลยะมาบาบะอนาอโปมาญังก็แลอนันอยู่นะมาบะคุณน่ะเปล่าเดชองโลยะเดกิเลสละเนี่ยชองชองโลเมยะเดทุกข์อโปมาญันเนี่ยอนันอยู่ดีอะเลอะถึงไอ้ดีอะเลอะถ้ายะต้อนมาดิบะลอกนาเดเปล่าๆเว้ยนาโปมาญังก็อนันอยู่นั่นเนาะมา โอ้ยังเจอบุตรจ้าซักขันยะได้ยะหันเลยจ้าปะสะแท้มาจ้าไก่ขันยะได้โยคียะหันช่างรู้ยะได้กิเลสตาเนี่ยช่างเนาะจ้าอะปอมาโตตะตะเหมะลงว่าอวนมะขันปูเนาะขันธาอะปอมางักขันนางักขันนาคือโลภะขะไปหน้าจิลงว่าอวนมะขันปูเนาะ ตะติอัลลอฮ์มะคันเป็นญาณวะซ้อมหมอพ่นไปอยู่ไล่ตาจับประสัทแท้มาเวยะหันดาဖြစ်သွားတယ်ဆိုတယ်လေဒါကြောင့်ခန္ဓာကိုဓမြသုံးယောက်တဲ့လက်ဥအောင်จุติ่นပြီးတော့သုံးထားတဲ့ပုဂ္ဂိုလ်နောက်ပိုင်းမှာမခံမရအောင်နာကျင်နှိစက်တဲ့အနာဝင်လာရင်တောင်းမှာဟိုးမှာจักကခရရဟန်တောင်းမှာจับประสัทแท้ဖြစ်အောင်လုပ်တာပါကိလေသာကရှောင်လို့ရတယ် ဒုက္ခကတာရှောင်လို့မရတာအာရှောင်လို့ရတဲ့ကိလေသာနဲ့ရှောင်ရှောင်လို့မရတဲ့ဒုက္ခပေါ့ညာနဲ့အနံယူရတယ်အဲ့လိုသူကအစိုးဒီလာပြေးလေကိုကအကောင်းနဲ့ကြိုတင်ထုတ်ထားရချုပ်တိကြိုတင်ထုတ်ထားတာဆိုရင်ခန္ဓာရဲ့လက်ရှိလာမှာပဲတတိမပြလက်ဆက်ပြီးတော့ယူနိုင်မှာပါဗျာတရားတို့တမ냐သုံးယောက်တကောက်ကောက်သာလိုက်နေပါလေတတိဆွဲကိုပဲဥအောင်ကျူးဇာလိုက် ဒါကြောင့်မနေ့အိယာထသတိနဲ့စပါကိုလည်းတုတ်တဲ့ခြင်းစတဲ့ကိစ္စပြီးရင်ဘုရားရှိအရင်ဆုံးသွားပါရေလိုနိုင်တယ်ရေဟာနေတဲ့လူလို့ဖြစ်တယ်ဒါနနေတဲ့လူလို့ရတယ်တိတိတန်တန်ပန်းလို့စီမီလို့စသည်လူမယ်သရဏဂုံတိလဆောက်တီမယ်ဘုရားရှိခိုးခြင်းဘုရားအာယုံပြုခြင်းစသည်ဖြင့်တမာတိအလုံးလုံးမယ် ထွက်လေဝင်လေစသည်ဆုဆဲမဲမေတ္တာပို့မယ်လင်းညင်လာတော့ဒီခန္ဓာကြီးခြေဆုံးကောင်းဆုံးကိုယ်ကောင်းဆယ်ကောင်းတော့အနေဆုံးလက်ပတ်ကြည့်မယ်ခန္ဓာရှိကိုညာနေကြီးရှုသုံးသပ်ဝိပဿနာတိတိပေါ်မယ်ပြီးတော့မှဆုံးလာတော့ဆိုတောင်းအမြပေးဖို့ဘုရားရှိရလာတဲ့အရှင်လေးကို တတိကျိုးလင်းနဲ့ဆက်သွဲတနေ့လုံးပါလှုပ်လို့တတိအုပ်ချုပ်မှုအောက်မှာလုံနဲ့အောင်လက်ကျင့်တတိမန်နေဂျာကြီးကျွန်တော်တို့ကျမတို့တနေ့တာလောက်ကန်ဆောင်ရွက်တဲ့အလုပ်တွေအပေါ်မှာအုပ်ချုပ်ကြည့်ကြပေးပါကျွန်တော်တို့ကျမတို့
loba ochomu auma lokeya pikeya luagiyara molavavi sikdemijalo toda damyaji daitala kangeya lavavi pa ama ama kyangwaran pikeya dalemya bavi boda tadanane dwikhe chongkai soro chino jamarwe sawen ni kisa akonglong kana kisa malamya aboma tati manija ji ochoto muba lo kya dagareya ochoye moji satin khan lai da be le ဖျားရှင်မရတဲ့အရှင်ဘုရားတတိကျိုးနဲ့ဆက်သွဲတနေ့လုံးပါလို့တတိအဘောကနင်းနာအောင်လက်ကျင်တာတတိကတာမြားမြားဖြစ်နေတယ်ဆိုရင်ဗျကိလေသာဖြစ်နေလဲနေပါတယ်ဗျဖြစ်တော်လဲကျဲပါတယ်ဗျအဖြစ်နေလို့အဖြစ်ကျဲပြီဆိုရင်ကုသိုလ်နိုင်လို့လွယ်သွားပါပြီဗျကိလေသာဝတ္တောင်မှရှေးစိတ်ဖြစ်ပြီးနောက်စိတ်တိတိတိုင်းအပူစင်းဆိုတဲ့တတိပဋ္ဌာန်ပုံစံနဲ့ရှုလို့တောင်လွယ်လာပါပြီဗျ ชีก็ผิดตัวได้โลภเท่เฮ้ตะชั่นตะชั่นผิดดอบิเนาะจาจิไม่ผิดเนี่ยเท่นั่นน่ะตติไม่เท่มิโลผิดตัวผิดไปแล้วชุบตัวได้โลภโหตตินี่เปลี่ยนพอญาณเนี่ยอนิจจาชุอ๋อโลภแหละอนิจจาบาเป้แล้วชุหลุดตองลွယ်ตัวได้ยาตติญาล่ะรู้สิยังแหละกิเลสอภิเลยเน่ละได้ผิดเปลี่ยนแล้วเจ๋เลยสวย ဒီခန္ဓာထဲမှာကောင်းပြီဆိုရအကောင်းဆုံးဖြစ်တဲ့တရားဆောင်အားနှဲ့ယူလို့လွယ်ပြီလေဗျာ။ညာအေယဝင်္ဂာနိပြန်စစ်စစ်ဒီကုသိုလ်လေးမျိုးတရားပေါင်းတော့လေးမျိုးစုံမစုံစစ်စစ်ငါဖြစ်ထားတဲ့ခန္ဓာထဲကကြွရကြနတ်အောင်နှစ်တေထုတ်ဖြစ်လာဟေ့ထုတ်ဖြစ်ရလာဟေ့ပါကြရလာဟေ့ဒါနပါရကညဘုရားရှိခါစားခဲ့ပါတယ်ခင်ဗျ။ ဒီတန်လဲအလိုလုပ်ပါတယ်ခင်ဗျဒီလာဘောပါရလာဟိပါပါတယ်ခင်ဗျဘုရားရှိခါစားခဲ့ပါတယ်ခင်ဗျတနေ့လုံးလောအောင်ဆောင်သိမ်းပါတယ်ခင်ဗျတမာဒီဘောပါရလာဟိပါပါတယ်ခင်ဗျဘုရားရှိခါစားခဲ့ပါတယ်တနေ့လုံးလဲတတိအထင်းလေးနဲ့ဝရိယနဲ့တွဲတွဲပြီးတော့ရှင်းကနေဆက်ကနေအတ္တနံဆုံးလက်ကျင်နေခဲ့ပါတယ်ဝိပဿနာဘောပါရလာဟိပါပါတယ်ခင်ဗျပါပါတယ်ခင်ဗျဘုရားရှိခါစားခဲ့ပါတယ်ခင်ဗ
ธรรมยาจีตองยอกแท้งาแลอู้เปลี่ยนบีเฮ้อ่องตันอ่องตันจุยินน่ะจุยินน่ะหุบแต่แลอู้อ่องแม่ตั้นหน่ายมั้ยลิตรุหมองทุรุรอยามมาบ่ลิธรรมยาจีตองยอกแท้งาแลอู้เปลี่ยนบีเฮ้ปายะโลเปียวดานี่มันไม่ดูบ่เนาะปาโกอ่องเมียนเนี่ยอ่องเมียนเย็นนี่มันไม่ดูบ่เนาะสามวยบ่อ่องโลยาได้อ่องเนี่ยแลไม่ดูได้บ่เนาะ ก็เอาเมียนเนี่ยเอาไว้เว้ยเปียสึกธรรมะต้องยอกก็เลยกูว่าอนัยโลมโมนายเนี่ยแล้วอู้อองจูซาနိုင်เนี่ยยุทธธรรมะจิต้องยอกเลยกูว่าแล้วอู้อองจูซาနိုင်เนี่ยตะเถอองไว้เว้ยตะคาเตียนสิเสจิเดตะคู่มาปามะล่ะกูเอียถะตั้วเสียเยจิเดสุดะตะติหลอดตั้วเลยดะเนี่ยลงมาเฮ้ปายลาเฮ้กูตูรีดิเนรอตะคู่มามาปาบุกะเหมีย เอ๊ะมาป่าวล่ะมาป่าบ่กะเหมียเอ้กุตุมะมาส่งเบ้เนี่ยงาเอี้ยมากูหากูลูลุเปียวยามาดองเสร็จเสียจีเฮ้ลูกบัวน้องซงกะนั้นกะน้องซงซ้ออ้ากะดาเบ้สีดาจันนาริยะเอ้เตดิเฮ้อฉินแดนเปลี่ยนจะมางาสียะไม่เปลี่ยนแม้ไม่คว้ยอ่ะแม้ไอ้ชินอสิกะดาเบ้สีดาดามาไม่อยากไปเอี้ยเฮ้งาหางาลูลุเปียวยามาดองเสร็จเสียจี ပဲနဲ့မဆုံးပဲအဲ့လိုဖြစ်မလားအယူလည်းမဟုတ်အာလည်းမဟုတ်အနာလည်းမဟုတ်အကျိုးလည်းမဟုတ်အကမ်းလည်းမဟုတ်အိဥက္ကံဖရာပင်ထားတာခြင်းမွေကုသိုလ်ဖို့ပင်ထားတာပဲဆိုပြီးတော့ဖရာရှိသွားမဖြစ်မနေကုသိုလ်ဆုံးအောင်လို့ပြန်စစ်စစ်ဆုံးရလားဟိဆုံးပါပြီခမရဆုံးပါပြီခမရဟေးငါဓမ္မကြီးတုံရောက်တဲ့လက်ဦးပြန်ပြီဟေးကျုံးပါပြီတော့ဗျာအဲ့လိုနေတိုင်းကျိုးဝါနေအောင်ကျိုးစားဖို့လိုမှာပေါ
ဘုရားရှင်ကိုယ်တော်ငါနိုင်ပါပြီဟဲ့တော့ဘုရားရှင်ကမကြုံဝါနိုင်သေးဘူးလေဗျတမန်တော်ရောက်တယ်လက်ဦးတယ်အကြောင်းပဲကြုံဝါလို့ရမှာဒါကြောင့်ကိုယ်ပဲဦးအောင်ကြိုးစားလိုက်ပါတဲ့ဗျဒါလေးလေလိုက်ဆိုကြမယ်မတိမတ္တာကာယေပါဩဒကပိုင်၌
swe myo yang yang mai swe yang phin ayang sang ga ka ywe pa sai ma lobha ka bai nai yisi ko lu khanda thu ga nai sa pa nara dhamya tai chanda ko lu sai ko thu ga nai sa pa sai ma dhota dhamya tai ajan phat ka phyat si ba tira long ywe myae mati tanya sinyayada pulang ba sai ma long myae amyae tai sai ma moha long ywe myae mati tanya sinyayada pulang ba sai ma moha long ywe myae โอนาติยะโอนาติยะยุตตมยะยุตตมยะนอกกะอเมไลนอกกะอเมไลโลภะโทสะโลภะโทสะโมหะตะเพียโมหะตะเพียธัมมะปาธัมมะปาสิกมาลองใหญ่อเมไตสิกมาลองใหญ่อเมไตพุทธะเมสวาพุทธะเมสวาอาทันนาอาทันนาก้องสวาตรึจงไคอีสีไดตาอีสีไดตาปีสียาปีสียาก้องสวาตติสัยก้องสวาตติสัยธรรมะ3อย่างธรรมะ3อย่างตะก้าวๆตาตะก้าวๆตาไล่หนีไปเลยไล่หนีไปเลยตะติสวยตะติสวยกายเวปากายเวปาโอรากะไบนัยโอรากะไบนัยสวยမျိုးยองยองสวยမျိုးยองยองไม่สวยยองဖြင့်ไม่สวยยองဖြင့်อยองสงฆาอยองสงฆากายเวปากายเวปาสိတ်มาโลภะกะไบนัยสိတ်มาโลภะกะไบนัยปิสีโกลุปิสีโกลุขันธาทุกขาขันธาทุกขาไม่สัพปานาราธัมมะไตนาราธัมมะไตฉันตะโกลุฉันตะโกลุสิกโกทุกะสิกโกทุกะไนสัพปาไนสัพปาสิกมาโทสะธัมมะไตสิกมาโทสะธัมมะไตอจัมภะกะอจัมภะกะเผ็ดสีบาเผ็ดสีบาตีราลองเยมัยตีราลองเยมัยมติตะมะสิญญายะทาสิญญายะทาโหลังบาโหลังบาสิมาโมหะลองเยเมยสิมาโมหะลองเยเมยโอนาติยะโอนาติยะยุตตมะยุตตมะนอกกะอเมไลนอกกะอเมไลโลภะโทสะโลภะโทสะโมหะตะเพียโมหะตะเพียธัมมะปาธัมมะปาစိတ်မာလောင်မြိုက်အမြဲတိုက်ဗုဒ္ဓမြတ်စွာဗုဒ္ဓမြတ်စွာသာသနာသာသနာကောင်းပါတွေ့ကြုံခိုင်ဘောဓိတုကဤစီတိုင်းသာဤစီတိုင်းသာဤစီယာဤစီယာကောင်းစွာတတိဆိုင်ဘောဓိတုကဓမ္မ3ယောက်ဓမ္မ3ယောက်တကောက်ကောက်သာไล่หนีไปเลยตะติสวยกูเบกอู้อองจูซาไล่กูเบกอู้อองจูซาไล่อัปปมาตินะตัมปาริถะก็เลยเอ้อล่ะပြောတာပဲเมียนๆไล่อู้อองหลอกจาอัปปมาโรสะธรรมิตุเอตัมมิงคลมุฏฐมันဆိုတာก็เลยไอ้ဒီတိုင်းပဲဒီခန္ဓာမှာအဆိုးတွေဝဲနေတယ်အဆိုးတွေဖြတ်ကျော်ပြီးတော့အုံဆုံးတွေအမြန်ရအောင်လို့ကျိုးစားလူတွေနေစဉ်မလုပ်နေကြလဲဆိုတော့မပိနိုင်တဲ့အပြည့်ကြီးကိုပြင်နေရင်မဆုံးနိုင်တဲ့အပုခိဖြတ်တန်းနေကြပါတယ်
မပင်းနဲ့ပြည့်ကြည့်ပြင်းတဲ့ဆိုတာစာဝင်နေရဲ့ကျမ်းမာရဲ့စီးပွားရေးပြောတာတကယ်တော့ခန္ဓာဒုက္ခကိုပဲပြောတာပါမဆုံးနဲ့အပုခိဖြတ်တန်းတယ်ဆိုတာကိလေသာမကင်းသေးတာပြောတာပါဒုက္ခနဲ့ကိလေသာကိုပဲပြောတာပါတတိယကလူတွေဘာလို့ရမှာလဲအဆိုးဆုံးကိုဖြတ်ကျော်ရအကောင်းဆုံးကိုနှိုက်ရမယ်ဒါလူလို့ရမှာ ဒီကနမှာအကောင်းကြီးရှိရင်တော့လေအေးအေးရှိရှိပေါ့ဗျာအခုတော့အဆိုးကလည်းရှိတယ်ဗျအဆိုးကသူတို့ကကြီးလည်းဥသွားရင်ကိုယ်ခန္ဓာသုံးပါးမှာမဟုတ်တော့တဲ့အတွက်ဒီလည်းဥအောင်ကအများလောက်ရမှာကိုဒါကြောင့်လူဆိုတာဘာလို့ရမှာလဲအဆိုးဆုံးကိုဖြတ်ကျော်ရအကောင်းဆုံးကိုနှိုက်ရမယ်ဗုဒ္ဓအာဓမ္မအာမိကိုခွင့်ရတော့လေအဆိုးဆုံးလည်းဖြတ်ကျော်နိုင်ပါရဲ့ဗျာ အကောင်းဆုံးလည်းနှိုက်ယူနိုင်ကြပါတရားဒါကြောင့်နှိုက်ယူလိုက်ကြတာအများကြီးရကြပါပြီဗျဓမ္မကြီးသုံးယောက်ပေးကလွဲ့ရနိဗ္ဗာန်အထိဥတေကြယုံဖို့ဗျာဒါကြောင့်ကတ္တပုံညာတံပြုအပ်ပြီးတော့ကောင်းမှုရှိသည်ဤအဖြစ်ကိုကတ္တပုံညာတံတည်းများသုံးယောက်တစ်ခေါက်ကောက်ကြောင့်မကြောက်ရကြောင်းတရားကောင်းကိုပါဏိတဘုရားအစရှိဝန်တော်ပညာရှိသူတော်ကောင်းတို့သည် ပဒံတံတိမေတ္တနှလုံးအလားဆုံးပြင်ဆင်ပြုံးကြည့်တာကောင်းစွာမသွေးချီးမွမ်းတော်မူကြလေကုန်သတည်းအာသုသာသုသာတဏှာဤဆိုတော်ရောပေါ်ဗျာဤတော်လင်ဓမ္မသုံးယောက်တကောက်ကောက်ဆိုတဲ့တတိထားဇေယဘဝအသုံးချတရားဈာနာကြရတဲ့ဓမ္မတဝနာမင်္ဂလာနေကောင်းမှုစွမ်းအမြတ်တရားတွေကြောင့် ဘေးရာပုခတိန်လွင်ရင်းကြွေကောင်းကျိုးချမ်းသာများကြီးပါတုတ်တည်ပြည့်စုံကြပြည်လင်ကြံကြံမမချမ်းချမ်းတတ်တာပြောလို့ရွှင်ရွှင်အာကုဇာဘဝအနှစ်ကောင်းမှုကိုပဲတရားများကိုဓမ္မကြီးသုံးယောက်ထဲငါတို့ကသာလက်ဦးစီရမယ်လို့တတိဝရိယနဲ့စိတ်ကိုမောင်းတင်ပြီးတော့တရက်တရက်ကိုတသက်တသက်လောက်တံပိုးထားပြီးတနေ့တခြားတိုးဝါလောင်ကြိုးစားဖြစ်ခြင်းစူးဆောင်းအထုံနံလွယ်ကြပါစီကုန်သတိအထုံနံလွယ်ကြ၍ အပူပေါ်လာတဲ့လူလောကကြီးထဲမှာတရားဆောင်အပြင်တဘောအောင်တည်ငြိမ်ရင်ကျိတ်အကျဉ်းစွာနေနိုင်ကြပြီးဆင်းရဲခတ်တဲ့လွန်ခြင်းရာအသင်္ခတတ္တနိဗ္ဗာန်မြတ်ကိုလွယ်ကူသောအကျင့်လင်းမြန်သောအသိဉာဏ်ဖြင့်အရဟတ္တဖို့ပေါ့မျက်မှောက်ပြုလွယ်ရလွယ်နိုင်ကြပါစေကုန်သတည်း